হ্যালো ফ্রেন্ড, গুড মর্নিং। দেখুন, এটা মই সকাল উঠিকি এটা চাহা টিকে পিউছে। আর সকাল উঠিকি না চাহা টিকে নি পিব বলে মুড দরদ থেসি। আর মুই এটা কিনি বহুত থন্ডা লাগুছে বলে কিনি আগে চাহা টিকে ফুটাসি পিবি কহিলি। এটা চাহা টিকে পিপ কৌছে। আর দেখুন, সে ডালারে এক ডালা বাসন আছে। আর লাইনটা কানা যে অপডাউন অপডাউন হচ্ছে যে মুই ভিনি জানি পারবার। ଆଉ ଏଇଟା ଫେରେ ଭିତରେ ସିଙ୍କ ଭିତରେ ଦେଖୁନ୍ କେତେ ବାସନ ଗଦା ହେଇଛି। ଆଉ ଏଇଟା ସବୁ ମାଞ୍ଜିବି। ଆଉ ଏବେ କିନି ହରବର କରୁଛନ୍, ଚାଲ ଗାଧ ଜଲ୍ଦି ମନ୍ଦିର ଯିମା କହୁଛନ୍। ଭିଡ଼ ହେଇଯାଇଛି ତ ଆଜି ମଙ୍ଗଳବାର ଦିନ, ସେଥିର୍ଲାଗି ବୋଲିକିରି। ଆଉ ଭିଡ଼ ହେଇଗଲେ ନା ବୁକା ଦେବାର ଡେରି ହେଇଗଲେ ଭଲ ନୁହେଁ ନାଇଁ ବୋଲସନ୍ ବୋଲେ, ସେଥିର୍ଲାଗି ବୋଲି ଏଇଟା ମୁଁ ଜଲ୍ଦି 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 ଇଏ କରିଦେଉଛେ। ଆଉ ଏତ୍କି ମାନେ ଥଣ୍ଡା ଲାଗୁଛେ ନା, ହାତ ଉପରେ ଜିନିଷ୍ ପଡ଼ିଯାଉଛି ଜାଣିଛନ୍ କିନି। କାଲିକି ନା ମୋର ଯୁଡ଼େ କପ୍ ଭାଙ୍ଗିଗଲା ଜାଣିଛନ୍, ମୋତେ ପୁରା ବହୁତ ବାଧିଗଲା। କେତେ ବଢ଼ିଆ କପ୍ ଥିଲା ପୁରା ସେଇଟା। ଆଉ ମୁଇଁ କିନି କପ୍ ଭାଙ୍ଗି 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 ନ ଅଧା କପ୍ ସାରିଦେଲି ନ, ହେନ୍ତା ମୋର ହାତ ନ ପଡ଼ିଯାଇସି। ଆଉ ମୁଇଁ ତ କପ୍ରେ ଚାହା ହେନ୍ତା ହିଁ ବେଶୀ ନି ପିଏ, ମାନେ ଗରମ ଲାଗ୍ସି ଚଟ୍ କର୍ସି ଯେ। କେନ୍ କୁନୁଆ କୁନି କେନ୍ ମେହମାନ ଆସିଲେ ଦେବାର୍ ଲାଗି। ଆଉ ଏଇଟା ଦେଖୁନ୍ ମୋର ଗ୍ୟାସ୍ ସରିଗଲାନି, କେନ୍ତା ଯେ ପୁରା ଚୁଲାରେ ରାନ୍ଧିଲା ଏନ୍ତା ସବୁ କଲା ହେଇଯାଉଛି। ଆର୍ ଯେନ୍ ଦିନେ ସରସି ନା ପଇସା ପତର ଗ୍ୟାସ୍ ଫେସ୍ ସବୁ ମାନେ ଦିନରେ ସରିଲା ଏନ୍ତା ସରିଯାଇସି, ମହାମୁସ୍କିଲ୍ ହେଇଯାଇସି। ଆଉ ମୋତେ ଗ୍ୟାସ୍ ସରିଗଲେ ଚିନ୍ତା ଲାଗିଛି, ଗ୍ୟାସ୍ ରେଟ୍ ବି ତ ବଢ଼ିଯାଇଛି ଆପଣମାନେ ଜାଣୁଛନ୍। ଆଉ ଚୁଲା ବି ମାନେ ଚୁଲାରେ ବି ରାନ୍ଧବାର୍ କିନି, ଏଇଟା ଦେଖୁନ୍ ରାନ୍ଧି ରୁନ୍ଧା ସାରିକିରି ମାନେ ସରି, ଏଇଟା ସବୁ ବାସନ ବସରି ମାଜିକିରି ଏଇଟା କିନି ମୁଇଁ ପୂଜା କରିଦେଉଛେ। ଜଲ୍ଦି ଜଲ୍ଦି ଟିକେ ଫୁଲ୍ ବି ନି ମିଲ୍ବାର୍। ଆଉ ଦୁଇ ତିନିଟା ଅପରାଜିତା ଫୁଲ୍ ଫୁଟିଥିଲା ଦୁଆରେ ଯେ, ସେ ଫୁଲ୍କେ ମୁଇଁ ଦେଇଦେଲି ଇନେ ଗୋଟେ କି ଯୋଡ଼େ। ଆଉ ଭିତରେ ଦେଇଦେମି ଗୋଟେ ଯୋଡ଼େ ରଖିଛେ। ଆଉ ଏଇଟା ପୂଜାପୂଜି କରିକିରି ଏନୁ ଆମେ ଡାଇରେକ୍ଟ ବାହାରମୁ ମନ୍ଦିର୍କେ। ଫେର୍ ଆପଣମାନେ ଦେଖୁନ୍। ଆଉ ସକାଳୁ ସକାଳୁ ଟିକେ ପୂଜାପାଠର ଦେବ ନା ଭଲ୍ ଲାଗ୍ସି, ମୋତେ ତ ଭଲ୍ ଲାଗ୍ସି, ଆପଣମାନଙ୍କେ ବି ଭଲ୍ ଲାଗୁଥିବା ଆଶା କରୁଛେ। ଆଉ ଯଦି ମୋର ପୂଜାପାଠ ଯଦି କିଛିରେ ଭୁଲ୍ ଥିବା ତାହେଲେ ଆଗରୁ ମୁଇଁ ସରି କହିଦେଉଛେ। ଆଉ ଆପଣମାନେ ସିଓର କମେଣ୍ଟ କରିବେ। ଆଉ ଦିଦି, ଆଉ ତୁମର କିଛି ଭୁଲ୍ ରହିଲା କହିବେ, ମୁଇଁ ସୁଧରାବାର୍ ଲାଗି ଚେଷ୍ଟା କରିବି। ଆଉ ମୁଇଁ ତ ଏମିତି ନ ପୂଜା କର୍ସି। ଆଉ ଫୁଲ୍ ଥିଲେ ନା ମୁଇଁ ତୁଳସୀ ଚଉରାକେ ସବୁଆଡ଼େ ସଜାସି, ମୋତେ ଭଲ୍ ଲାଗ୍ସି। ଫୁଲ୍ ନି ନବେଲେ କାଁ କରିବି କହୁଁ। ଆଉ କାମ ଚଲେଇ ଲାଗୁଛେ। ଆଉ ମନେ ଭକ୍ତି ଥିଲେ ସବୁ ମାନେ ଭଗବାନ ଶୁଣସନ୍ ଏନ୍ତା ଲାଗ୍ସି, ହେଥିର୍ଲାଗି ମୁଇଁ କରିଦେଉଛେ ଏଇଟା ଦେଖୁନ୍। ଆଉ ତାପରେ ଏଇଟା ମୁଇଁ ଭିତରକେ ପଲେଇ ଆସିଲି। ଆଉ ଭିତରେ ବି ଏଇଟା ମୁଇଁ ଟିକେ ପୂଜା କରିଦେଉଛେ। ଆଉ ଏଇଟା ଶିଖିନି ମକ୍ସିର ମାସରେ ଯେନ୍କିନି ମାଲାନି ଉଲେଇ ଥିସୁଁ, ମୋତେ ଭୁଲାବାର୍ ଲାଗି ଲୋଭ ଲାଗ୍ସି, ସେଥିର୍ଲାଗି ବୋଲିକିରି ମୁଇଁ ମାଲା ଦେଇଦେଇଛେ ଉପରେ। ଆଉ ଆମେ କିନି ଲିଚୁ ଖଞ୍ଜବି କହୁଛେ ବୋଲେ ଆମେ କିନି ପୂଜା ରୁମ୍ ବନାମୁ, ସେଥିର୍ଲାଗି ବୋଲିକିରି ଆମେ ଏମିତି ମୁଇଁ ବେଶୀ ସଜାସୁଜି ନି କର୍ବାର୍, ହେନ୍ତା ମାନେ ସୋଚ ହେନ୍ତା ଟିକେ ସଜେଇ ସୁଜା କରି ମୁଇଁ ପୂଜା କରିଦେଉଛେ। ଆଉ ସବୁ ରୁମ୍ ସଜଉଛେ, ଆଉ ପୂଜା ରୁମ୍ ଥୋଡ଼ି ନାନି ସଜାତିକେ, ମୋତେ ବହୁତ ଇଚ୍ଛା କିନ୍ତୁ ଆମେ ଘର ବନାମୁ ବୋଲିକିନି ପୂଜା ରୁମ୍ ଗୋଟେ ଏକ୍ସଟ୍ରା କରିବି, ମାନେ ମୋର ଡେଲି ପୂଜା କର୍ବାର୍ ଲାଗେ। ଏଇଟା ତ ଆମର ଦେବତା ଘର, ମାନେ ଯେନ୍ ଆମର ଯେନ୍ ପିତୃପିତା ଇଏ ସେ ପୂଜା ଯେନ୍ କରସୁଁ ଯେନ୍, ଆଉ ସେନେ ମୁଇଁ କରୁଛେ। ଆମେ ନି ଗାଧିକିରି ଢୁକୁନି, ଗାଧିଲେ ଯେ ଭିତରକେ ଢୁକ୍ସୁଁ। ଆଉ ସବୁବେଳେ କବାଡ଼ ଦିଆ ହେଇଥିସି ବୋଲି ଇନେ ମୁଇଁ କରିଦେଉଛେ ପୂଜା। ଘର ଗୁଡ଼ା ବନାମୁ ହେଲେ ଏକ୍ସଟ୍ରା ଘର, ତାପରେ ଆମେ ମୋର ଡେଲି ପୂଜାର ଗୋଟେ ମହାପୁରୁ ଘର ବନେଇ କହିବି। ଆଉ ଫୁଲ୍ ନି ମିଳିଲା ଯେ କିନି କଲସରେ ଖାଲି ଫୁଲ୍ ଗୋଟେ ଦେଇଦେଇଛି, ଆଉ କିନି ଆଉ ଗୋଟେ ଫୁଲ୍ କିନି ଗଣେଶକେ ମଖେଇ ଦେଇଛେ। ଆଉ ଏଇଟା ଦୀପ ଦୂପା ଟିକେ ସିନ୍ଦୁ ସୁନ୍ଦରା ଟିକେ ଦେଇଦେଉଛେ। ମୁଇଁ ଏମିତି କରସି, ଆପଣମାନେ କେମିତି କରସନ୍ ଯେ ନିଶ୍ଚୟ କମେଣ୍ଟରେ ଜଣାବେ। ଆଉ ମୋ ଭିଡ଼ିଓ ଭଲ ଲାଗିଲେ ବି କମେଣ୍ଟ କରିବେ, ଖରାପ ଲାଗିଲେ ବି କମେଣ୍ଟ କରିବେ। ଏଇଟା ସେ ବାତାସି ଭୋଗ ଟିକେ ମୁଇଁ ପାଣି ଛଡ଼େଇ ଦେସି ସବୁଦିନ। ପୂଜା କରିବାର ଲାଗି ବହୁତ ଭଲ ଲାଗ୍ସି, କାଁ କରିବି ମୋର ଦେହ ଖରାପ ଲାଗି ବୋଲିକିରି କିନି ସକାଳୁ ମୁଇଁ ଗାଧେଇ ନେଇପାରେ, ସେଥିର୍ଲାଗି ବୋଲିକିରି ଟିକେ କେନ୍ ଦିନ କେନ୍ତା ନି ଭି କରିପାରେ ଯେ ଆପଣମାନଙ୍କୁ ନି ଦେଖେ ସେଇଟା। ଏଇଟା ଆମର ପରିକି ହାଏ କହିଦେ କହିଦେଲି ବୋଲେ ଦୁଷ୍ଟ ହେଉଥିଲା, ନାଇଁ କୁହେ ନାଇଁ କୁହେ କହୁଥିଲା ବୋଲେ ଏଇନେ ମୁଇଁ କାଣା କାଣା କହୁଥିଲା ବୋଲେ ଭୟସ ଭର ଦେଇଦେଇଛି ଏଇନେ। ଚାଲୁନ୍ ଆମେ ଫେର ଆଜି ଫେର ମନ୍ଦିର ବାହାରିଲୁ, କଲାହାଟି ମନ୍ଦିର। ଆଜି କେତେ ଭିଡ଼ ହେଇଥିବି ଆପଣମାନଙ୍କୁ ମୁଁ ସେନର ଭ୍ୟୁ ଦେଖାଉଛେ। ଆଜି ଆମର ବୁକା ଦେବାର ଅଛି, ସେଥିର୍ଲାଗି ବୋଲି ଆମେ ବାହାରିଛୁ, ଘର ଘରେ ଅଛୁ। ଆସିକିରି ଆପଣମାନଙ୍କର ସାଙ୍ଗେ କଥା ହେଲେ
पीयूष तो स्कूल भाग ला ताको रागिया रखे के ले जे चालो चालो तो हने ये करुन करुन ठीक है बा बुका के पछे हमरा ले फिर चलसी चलो बस चूड़ी नहीं लगा चलवा चूड़ी नहीं खिले आम पूजा कर दे पाती हेमा तो सब बोले अब
देखो आज कितने लोग भेजन देखो फिर आपन मैंने मोर चप्पल दे फिर भूलबो मोबाइल बाई जी त तखन भूलितले मुई किने वीडियो करी वीडियो करला सोर रे मोबाइल ई मोबाइल को सी सॉरी चप्पल के अलगा लुकर जाने कर चप्पल के मैं मारी गिरी पले आइतली आइली आ ऊपर देखु छे आज भी आपण मान के टिके देखे देसी देख केते पूरा जंगल से ऊपर भी मंदिर अछे जेन छ सेने मेन शिव शिव पार्वती से ऊपर अछन आ इटा आमे टिके इन बजरंग मली अछन त बोले इनके आइस्थिलु आ गुटे शॉर्ट वीडियो खाली गुटे न पने पालनी हरबर होछ घरे गले फिर रंधा बढ़ा करी लागबा ना आ लोग बाग फिर आसबे गुटे जुड़े सांग सरसा आ देखन इटा आमे भागुचु इटा आ ऊपर के चगभ ना पूरा थका लगी जिसी आगे में चगे पकथनी एबे टिके मुटी हि गलनी त हेति लई आ चगे नि पारबार ना आ आपन त कलर व्यू देखले देखी छन मैंने देखे छे वीडियो रे किछि किछि नै छे आ हम इटा घर जाउछु आ घरे यदि किछि किछि रंधा बढ़ार यदि किछि सीए करि पारबी त आपण मान के देखाबी हाले मोर वीडियो लंबा हो जा सब टिके टिके देवी आओ आज मैं लाल साड़ी पिंधे आपण मैंने कहते कमी दिशुचे कमेंट रे निश्चय जनाबे आ कमेंट कहीं कर कमेंट तो करूँ आज घर जाक समस्ते आसीचु आओ कहीं नहीं ना खाली मोर सास घर अच्छा जीवी छन मोर सास घर आम फिर तल के पहुँची गलूँ ठीक अच्छे मैं घर जी आप Thank you.
हेलो फ्रेंड, गुड मॉर्निंग झुआर जेमा समले। आशा करू छी आपण माने भल थिबे, मैं भी भल छी। लता संबलपुरी ब्लॉग रे आपण मन को समस्त को मोर स्वागत। आ देखो ना मंदिर मंदिर आरो सब नु भागी आसलु। आइ छ मैं पतलाटा खटा बसै छी, आ सेने मोर देरन बसै छी दाल आ भात बसै छी, आ मांस काटु छ। तपरे हमें रंधा बढ़ा करी के तपरे खाना पीना करमु। के आसबे केनता केनता जे नि जानी आसबे के माने कहुछन। जदि आ तो वीडियो लंबा हो जाएगा, आउ जदि शूट करथिबे आउ टे वीडियो रे देबी। हमर वीडियो के मैंने एंड करूछ। आपन मैंने जदि मोर चैनल रे नुआ अछन प्लीज सब्सक्राइब कर देबे, वीडियो भल लागले लाइक कर देबे, बेल आइकन बटन के क्लिक कर देबे, जे तो मोर नुआ नुआ वीडियो आपन को ठने पहुंचि जिबा। आउ आशा करू छी भगवान कर कृपा बाबा ने भल थे, मैं भी भल अछे। ठीक अछे, मोर वीडियो के मैंने एंड करूछ। ठीक है, बाय बाय।